ཏེ་ནེ་ཏུས་མང་པོའི་སྟིང་ནེ་ངེ་ཞང་མི་ཌི་ཡ་ནང་ལ་ཡང་ཙེག་ཡང་མཇལ་ཆ་ཞིག་སྐབས་ཤིག་ཐོབ། ཏེ་ང་ཏང་ལ་དྭགས་སི་ཀ་ལཱས་མང་པོ་ཡོད་ཁན་པོ་ངེ་ཞང་ཚང་མ་རྒྱུས་ཨིན་ནོག། ཏེ་ནེ་ཁ་སྐད་ང་ཏང་ཤིག་ཤུ་ཌུལ་ཀ་བི་ཕི་ཡ་ང་ཏང་ཙམ་ཞིག་ལ་དྭགས་སི་མི་མང་ཡོད། ཡ་ཙམ་ཞིག་པོ་ལི་ཊི་ཀལ་ཨོར་ག་ནའི་ཟེ་ཤན་ཡོད། ཙམ་ཞིག་ང་ཏང་སོ་ཤལ་ཨོར་ག་ནའི་ཟེ་ཤན་ཡོད། མི་མང་ཚང་མས་ང་ཏང་འདོད་པ་དང་ནམ་བར་ཝན་པོ་ཤིག་ཤུ་ཌུལ་པོ་ཁྱེར་ཏེ་ན་ང་ཏང་དག་ས་ཨེ་པེགས་བོ་ཌི་ང་ཏང་ཚང་མས་ཁོང་སབ་པོར་ཊ་ཡོད་དེ་ནོག། རྒྱབ་སྐྱོར་ཡོད་དེ་ནོག། ཏེ་ནེ་ཨེ་པེགས་བོ་ཌི་ཁོང་ནེ་ལྡི་ལི་ཡ་ཧོམ་མི་ནིས་ཊར་ནང་ཐུག་སྟེ་ནང་ཟླ་གཉིས་སི་སྟིང་ནེ་ང་ཏང་ཡང་ཐུག་འཛོམས་ཨིན་ཟེར་ཁན་ནི་སྤེ་རའི་ཀ། ཏེ་ནེ་ད་ང་ཏང་ཟླ་དྲུག་བདུན་ཅིག་བུད་ཚར་ར་ལེ། ཏེ་ནེ་ཏེ་ཅང་མི་ཆ་ཅེས་པེ་བཞག་སྟེ་ང་ཏང་དག་ས་མི་མང་སི་ནང་ཙ་པིག་ཡང་ཙ་པིག་སྤེ་ར་མང་པོ་བིང་སྟེ་ཅེས་འདུག་པ། ཤིག་ཤུ་ཌུལ་ལ་ཅི་ཆ་ཅེས་ནོག་ཟེར་ཁན་ཅིག། ཏེ་ནེ་ཏེ་ཤིག་ཤུ་ཌུལ་བོ་དག་ས་ང་ཏང་ཨི་ཟུག་ག་ཁ་མོ་ཤི་ན་མང་པོ་ལུས་ཤེས་པའི་ཀ་ངའི་ཨེ་པེགས་བོ་ཌི་ཡ་ངའི་རི་ཀུ་ཨེསྚ་ཅོ་ཨིན་ཀི་ངེ་ཞང་ཨི་ཚང་མ་ཡང་ཙེག་སྐུལ་མ་རྒྱལ་ལ་མཛད་དེ། ཏེ་ནེ་ཧོམ་མི་ནིས་ཊར་ནང་ཁོང་ན་ཙམ་ཞིག་ཅི་སབ་མི་ཤན་ཅོ་དགོས་ཤེས་ཏེ་མཛད་དེ་ང་ཏང་ལ་དྭགས་མི་མང་ཚང་མའི་འདོད་པ་ནམ་བར་ཝན་ང་ཏང་ཚང་མའི་འདོད་པ་ཁྱེར་ཏེ་ན་ང་ཏང་འགྲུབ་བཅུག་ཅེས་སི་ངེ་ཞང་ཅི་ག་ཅོ་མཛད། ང་ཏང་ལ་དྭགས་པ་མི་མང་ཚང་མའི་ངེ་ཞང་སབ་པོར་ཊ་ཨིན་ནོག། ཙམ་ཞིག་པོ་ལི་ཊི་ཀལ་པར་ཊི་ཡོད། སོ་ཤལ་ཨོར་ག་ནའི་ཟེ་ཤན་ཚང་མའི་ངེ་ཞང་སབ་པོར་ཊ་ཨིན་ནོག། ཏེ་ནེ་ངའི་ངེ་ཞང་ཨེ་པེགས་བོ་ཌི་ཨིན་ན་ཞུ་བ་ཅོ་ཨིན་ཀི་ངེ་ཞང་ཨི་ཚང་མ་མགྱོགས་པ་མཛད་དེ་ཡུ་སྐུལ་མ་མཛད་དེ་མགྱོགས་པ་ང་ཏང་ལ་དྭགས་པ་ཚང་མའི་དོན་དག་འགྲུབ་ཅེས་སི་སྐུལ་མ་ཅོ་མཛད་དེ་ཞུ་བ་ཨིན། ཏེ་ནེ་ནམ་བར་ཊུ་ཁྱེར་ཏེ་ན་ང་ཏང་ལ་དྭགས་པོ་ཁྱེར་ཏེ་ན་ཡུ་ནི་ཡན་ཊེ་རི་ཊོ་རི་གྱུར་ཅེས་པའི་ཀ་ནེ་ཏེ་ནེ་ང་ཏང་ཨེམ་ཨེལ་ཨེ་བཞི་ནང་ཨེམ་ཨེལ་སི་གཉིས། ཏེ་ང་ཏང་རི་པི་རི་ཛེན་ཊེ་ཊིབ་ང་ཏང་ཁ་ཐུམ་སོང་སྟེ་ནོག། ཏེ་ཁ་ཐུམ་ཅོ་ཅེས་པི་ཡ་ཏེ་ཟག་ང་ཟ་ཁ་ཅིག་སྔན་ལ་ང་ལེཕ་ཊེ་ནེན་གོ་ཝར་ནར་སབ་བ་ཐུག་པིན། ཏེ་ནེ་ཏེ་ན་ང་ཁོང་ཡུ་ཞུ་བ་ཞུས་པིན་ཀི་ང་ཨི་ཨེམ་ཨེལ་སི་གཉིས་ནང་ཨེམ་ཨེལ་ཨེ་བཞི་མེད་ཁན་ཆ་ཅེས་པི་ཅི་ག་ཆ་ཅི་ག་ཏེ་ཕི་ཡ། ཏེ་ནེ་ལ་དྭགས་སི་ཕི་ཡ་ང་ཏང་ཨེམ་པི་གཅིག་ཡོད་དེ་ནོག། ཏེ་ལ་ཨེམ་པི་གཉིས་ཅོ་བ་མཛད། ལེ་ཨེམ་པི་ནང་ཀར་གིལ་ཨེམ་པི་ལེ། ཌིས་ཊྲིཀ་རེ་རེ་ཨེམ་པི་རེ་རེ། ཏེ་ནེ་ཏེ་ལ་ཁོ་ཨེལ་ཇི་སབ་བི་ང་ཡུ་ཁོང་ནེ་ཡུ་མོལ་ལ་རག་ཀི་ཡུ་ངེ་ཞང་ཨེ་པེགས་བོ་ཌི་ཐུ་རུ་ངེ་ཞང་ཊེག་ཨབ་ཅོ་བ་མཛད་ཟེར་ཏེ། ཏེ་ནེ་ངའི་ཨེ་པེགས་བོ་ཌི་ངའི་ཡུའང་ཞུ་བ་ཨིན་ཀི་ཁོང་ངི་ཁྱེར་ཏེ་ན་ང་ཏང་ལ་དྭགས་སི་ཕི་ཡ་མེམ་བར་པར་ལི་མེནཊ་སིཊ་གཉིས་སི་ཕི་ཡ་ཁོང་ནེ་ཙེ་པིག་ཏེ་ཕི་ཡང་སྐུལ་མ་ཅོ་བ་མཛད། ཏེ་ཕི་ཡ་ངེ་ཞང་ཤེད་ཚ་ལ་མཛད། ཏེ་ནེ་ནམ་བར་གསུམ་པ་ཁྱེར་ཏེ་ན་ང་ཏང་དག་ས་ཨི་ཀ་ལེ་ནང་ང་ཁྱེར་ཏེ་ན་སབ་ཨོར་ཌི་ནེཊ་སར་ཝིས་ཚང་མའི་ཕི་ཡ་ང་ཏང་ཁོང་ནི་ཕི་ཡ་ཨེག་རུལ་ཞིག་ཕིངས་ཏེ་འདུག་ཀི་ང་ཏང་ཨི་རུ་ལ་དྭགས་པ་གུན་ལ་ཅི་ག་ཏང་ལ་དྭགས་པ་གུན་ལ་ཁྱེར་ཏེ་ན་ཏེ་གུན་ཐོབ་ཨིན་ཟེར་ཁན་ཅིག་འདི་འདུག་ག་ལེ། ཏེ་ནེ་ཏེ་རུལ་བི་ནང་ང་ཁྱེར་ཏེ་ན་སེག་ཤན་2་སབ་སེག་ཤན་K ལེ། ཏེ་ནང་ང་བྲིས་ཏེ་འདུག་ཀི་ཨི་ནང་ང་ཁྱེར་ཏེ་ན་ means that person who satisfy the criteria ཟེར་ཁན་ཅིག་ཙུག་ཤིག་མ་ནེ་མ་ཀི་ལི་ཡར་ཅིག་མི་རུ་བ་ཀི་ལ་དྭགས་པ་ཨིན་ཟེར་ཁན་བོ་ཀ་ཟུག་ག་སབ་མིཊ་ཅོ་ཨིན་ཟེར་ཁན་ཅིག། ཏེ་ནེ་ཏེ་སྐལ་ཏེ་ཨི་ཕྱོགས་པོ་ལ་ཏེ་ནེ་ངའི་སྔན་ལ་ང་ཏང་ཏེ་ཙ་ནེ་ཨི་ལེག་ཤན་ནི་ཏུས་ལ་ངའི་ཨི་ན་ལེ་ནང་ནེ་ང་ཏང་ལེ་ཀར་གིལ་གཉིས་ཀའི་ནང་ནེ་ཌོ་མི་སའིལ་སར་ཊི་ཕི་ཀེཊ་ཟེར་ཁན་ཅིག་མང་པོ་ཁོང་ནེ་ཕི་ཅིག་ག་ཨི་ཤུ་ཅོས་ཏོག། ཀ་བོ་ཁྱེར་ཏེ་ན་ཀ་བོའི་ནང་ང་ཏང་ལ་དྭགས་པ་མན་ཁན་རྒྱ་གར་རི་ཡང་ཡུལ་ཕྱོགས་སི་མི་ཚང་མ་ལ་དྭགས་པ་སྟན་ནེ་ཁོང་ནེ་ཏེ་ནང་སར་ཊི་ཕི་ཀེཊ་ཨི་ཤུ་ཅོས་ཏོག། ཏེ་ནེ་ང་ཡ་ཡུ་འཇིགས་པ་རག་ཁོང་ནེ་ཨི་ཀི་ལི་ཡར་མེད་ཁན་སབ་སེག་ཤན་2་སབ་སེག་ཤན་2K ཁྱེར་ཏེ་ན་2K ཁྱེར་ཏེ་ན་ཏེ་ན་ཀི་ལི་ཡར་མེད་ཅེས་པེ་བཞག་སྟེ་ཁོང་ནེ་ཨི་ཐོ་རེ་ཡང་མིས་ཡུས་ཅོས་ཏེ་ཏེ་ན་ཙོགས་སོ་ཌོ་མི་སའིལ་སར་ཊི་ཕི་ཀེཊ་ཨི་ཤུ་ཅོ་ཨིན། ཏེ་ཕི་ཡ་ངའི་ཡུ་ཊི་ཨེཌ་མི་ནིས་ཊྲེ་ཤན་ལ་ང་ཏང་ཀོན་སལ་ནང་ཚང་མ་ངའི་ཡུ་ཞུ་བ་ཨིན་ཀི་ང་ཏང་རེ་ཛི་ཌེནཊ་སར་ཊི་ཕི་ཀེཊ་པོ་ཁྱེར་ཏེ་ན་ཀ་ཟུག་སྔན་ལ་ང་ཏང་སི་ཊེཊ་སབ་ཇེཀ་པོ་མ་པྲོ་སི་ཇར་ཧྲན་ཏེག་ནང་ཉམ་པོ་ང་ཏང་ཨི་ཤུ་ཅོ་ཨིན། ཏེ་ན་ཙོགས་ལ་སི་ཊེཊ་སབ་ཇེཀ་ཙོགས་ལ་རེ་ཛི་ཌེནཊ་སར་ཊི་ཕི་ཀེཊ་པོ་མ་སྟན་པོ་ཅན་ཅིག་ང་ཏང་ཨི་ཤུ་ཅོ་དགོས་ཏེ་ང་ཞུ་བ་ཨིན། ཨི་རུལ་པོ་ཁྱེར་ཏེ་ན་ཀི་ལི་ཡར་མེད་ཁན་ཅིག་འདུག། ཡུ་ཀི་ལི་ཡར་ཅོས་ཏེ་ངེ་ཅང་ཡུ་ཀི་ལི་ཡར་ཅོ་མཛད། ཏེ་མ་རྒྱལ་ལ་ཅོ་མཛད། ཏེ་ནེ་ང་ཏང་བཞི་པ་ནོག་ལེ། ང་ཏང་ཨི་རུ་གེ་ཛེ་ཊེཌ་ཨོ་ཕི་སར་ལ་ཁྱེར་ཏེ་ན་དག་ས་ང་ཏང་ཡུ་ཊི་ཨེཌ་མི་ནིས་ཊྲེ་ཤན་ན་ཀ་ཟུག་ག་ཁོང་ཨེམ་པློའི་ཅོ་ཨིན། ཀ་ཟུག་ག་ང་ཏང་སེ་ལེག་ཤན་ཅོ་ཨིན། ཏེ་ཟེར་ཁན་བོ་ད་རུང་ཚག་པ་ཁོང་ནེ་ཅང་ཨོར་ཌར་ཅིག་མ་ཕིངས་ཏོག། ངའི་སྔན་ལ་ཏེ་ཟག་ཨེལ་ཇི་སབ་བ་ཞུས་པིན་ཀི་ང་ཏང་གེ་ཛེ་ཊེཌ་ཨོ་ཕི་སར་རི་ཕི་ཡ་ཇམ་མུ་ཀ་ཤི་མིར་པབ་ལིག་སར་ཝིས་ཀ་མི་ཤན་ནི་ཕི་ཡ་ཀ་བོ་ཀེ་ཨེ་ཨེས་ཀེ་པི་ཨེས་སི་ཕི་ཡ་དང་དེ་རིང་ཡང་ཁོང་ནེ་ཏེ་ན་པྲོ་སེས་པོ་འགྲུལ་ལིན་ཡོད། པྲི་ལིམ་ཨེག་ཛམ་ཆ་ཆེ་པིན། ཏེ་བོ་ཁྱེར་ཏེ་ན་ཤད་ཁོང་ནེ་པེན་ཌེ་མིག་གི་བཞག་སྟེ་བོ་པོསཊ་པོན་སོང་། ཏེ་ནེ་ངའི་ LG སཱབ་ང་ཏང་UT ཨེཌ་མི་ནིས་ཊྲེ་ཤན་ཡ་ང་ཏང་ཀོན་སིལ་ལ་ངོ་ང་ཡུ་ཞུ་བ་ཅོ་ཨིན་ཀི་ང་ཏང་ཙམ་ཞིག་གི་ནང་གེ་ཛེ་ཊེཌ་ཝེ་ཀེན་སི་ཡོད། ཏེ་ཀེ་སི་ཝེ་ཀེན་སི་ཚང་མ་JKPSC ཡ་རེ་ཕར་ཅོས་ཏེ་ཏེ་ནེ་ང་ཏང་ལ་དྭགས་པ་ཚང་མའི་ཕྲུ་གུ་ཚང་མའི་ཨེབ་ལི་ཀེ་ཤན་ཨ་ཀ་ནེན་ཏེ་ལ་དྭགས་པ་ཙམ་ཞིག་གེ་ཛེ་ཊེཌ་ང་ཏང་པོསྚ་ཡོད་ཏེ་བོ་ལ་དྭགས་པ་ཚང་མ་ཏང་ཅེས་སི་ཏེ་བོ་ཏེ་ཀ་ངེ་ཅང་སྣང་བ་སལ་ལེ་ཏེ་བོའང་ཅོ་བ་ཟད་ད་ཏེ་ང་ཞུ་བ་ཨིན་ཏེ། ཏེ་ནེ་ཏེ་བོ་མན་པ་ཏེ་ནེ་ང་ཏང་ཇོ་ཨེག་ཛིས་ཊིང་ང་ཏང་ཙམ་ཞིག་ཨེམ་པློའི་མེནཊ་དག་ས་ང་ཏང་ཟེར་ཅེས་པིན་ན་ཏེ་ན་པོསྚ་ཁ་ཅིག་གི་ཐད་ན་ཨེ་ཀའུནཊ་ཨེ་སིས་ཊེནཊ་ཟེར་ཁན་ཏེ་ཟུག་ཟེར་ཁན་ཅིག་སི་ཊེཊ་གོ་ཝར་མེནཊ་ནེ་ཌེ་པུ་ཊེ་ཤན་ནི་ཀ་ཁྱོང་ཟེར་ཁན་ཅིག་དུག་ག། ཏེ་བོ་ང་ཏང་ཡོད་ང་ཏང་ཨི་རུ་ཨེ་པོའིནཊ་ཅེས་མི་ཅོ་ལེ། ཏེ་ན་སབ་ང་ཏང་ཌིས་ཊྲིཀ་སེ་ལེག་ཤན་བོརཌ་ཡོད་ཀྱག་ཏེ་ས་བ་ཡ་ཏེ་མན་ན་ང་ཏང་ལ་དྭགས་པ་གུན་ཀ་གུན་པྲོ་མོ་ཤན་དུ་ཡོད་ཏེ་གུན་ལ་པྲོ་མོ་ཤན་ཏང་སྟེ་ང་ཏང་ཏེ་ཕྲུ་གུན་ལ་ང་ཏང་ལ་དྭགས་པ་ལ་ཐོབ་གོས། ཕི་ལོག་ནེ་ཅེ་ཁྱོང་མེད་ན་ཀ་ཏོ་ཁོ་རང་སྤེ་ར་བིང་ཅེ་ནོག། ཏེ་ཁོ་རང་སྤེ་ར་སོ་སོ་ཆ་ཅེ་ནོག་ལེ། ཏེ་ནེ་ང་ཏང་ཚང་མ་སང་ཅིག་ཅིག་དག་ས་ང་ཏང་ཨི་རུ་ལེ་ཡ་མུ་ལ་ཟིམ་མང་པོ་ཁྱེར་ཏེ་ནང་ཨེ་ཇེན་སི་གིས་ཧ་ཡར་ཅོས་ཏེ་ཁྱོངས་ཏེ་ཡོད་ཀྱག། ཏེ་ཧ་ཡར་ཅོ་ཁན་བོ་སུ་ཨིན། ལ་དྭགས་པ་སུའང་པ་ཏ་མེད་ཀྱག། ཀ་གོ་ཝར་མེནཊ་ཨོར་ཌར་རི་ཨེ་ཇེན་སི་མུ་ཏ་བིག་ཀ་ཨེ་ཇེན་སི་ཁྱེར་ཏེ་ནང་ཁོང་ནི་ཁོང་ལ་ཨོ་ཐོ་རི་ཊི་ཏང་སྟེ་ཡོད། ཏེ་ཨེ་ཇེན་སི་ཡ་ཁྱེར་ཏེ་ནང་ཊརམས་ཨེནཌ་ཀོན་ཌི་ཤན་ཡོང་ང་ནོག་ཀི་ཁོ་ཁྱེ་རང་ཨི་རུལ་ཨི་ཏ་ཧད་ཨི་ཀོན་ཌི་ཤན་ནི་མུ་ཏ་བིག་མི་ཚང་མ་སེ་ལེག་ཤན་ཅོས་ཏེ་ཊྲཱནས་པེ་རེནཊ་ལི་ཨེ་ཀའུནཊ་ཝིཐ་ཨེ་ཀའུནཊ་བི་ལི་ཊི། ཏེ་བོ་ཁྱེར་ཏེ་ནང་མ་ནེ་མ་ཅོ་བ་དག་ས་ང་ཏང་ཏེ་ཨེ་ཇེན་སི་ག་ན་ཡོད་ཟེར་ཁན་བོ་ང་ཏང་ལ་དྭགས་པ་སུའང་རྒྱུས་མེད་ཀྱག། ཏེ་ནེ་ངས་ཡུ་ཞུ་བ་ཅོ་ཨིན་ཀི་ཏེ་ཨེ་ཇེན་སི་ཁྱེར་ཏེ་ནང་ཡ་ཏོ་ཊྲཱནས་པེ་རེནཊ་སུ་ཨིན་ཟེར་ཁན་བོ་མི་ལ་དྭགས་པ་མི་མང་ཚང་མ་མངོན་དགོས། ཁོ་ཊརམས་ཨེནཌ་ཀོན་ཌི་ཤན་ཅི་ཡོད་ཏེ་ཚང་མ་མངོན་དགོས། ཏེ་ནེ་ཏེ་མན་པ་ང་ཏང་ཏེ་ཟུག་པ་མི་མང་པོ་ཨ་ནེ་སེ་ལེག་ཤན་ཅོས་ཨིན་ཟེར་ཁྱོང་ང་ནོག། ལ་དྭགས་པ་ཕྲུ་གུན་ལ་གཞོན་ནུ་གུན་ལ་པ་ཏང་ཆ་མ་ནོག་ཀི་ཀེ་ན་སེ་ལེག་ཤན་ཅིག་ཆ་ད་ཀ་ཟུག་ཞིག་ཝེ་ཀེན་སི་ཡོད་ད་མེད། ཏེ་ཚང་མ་སོང་པ་སང་ང་ཡུ་ཞུ་བ་ཅོ་ཨིན་ཀི་ཨི་དག་ས་ང་ཏང་ཀ་ཨེ་ཇེན་སི་ཡོད་ཏེ་བོ་ཁྱེར་ཏེ་ནང་མི་ཚང་མ་མངོན་ཅུག་པ་ཛད། ང་ཏང་ཨོ་ཕིས་ན་ལེ་ནང་ཨོ་ཕིས་ཡོད་ན་ག་རུ་ཡོད་ཏེ་བོའང་ཨེ་ཌྲེས་ཤིག་ཡོང་དགོས། ཁོ་ཊརམས་ཨེནཌ་ཀོན་ཌི་ཤན་ཅིག་ཡོད་ཀྱག་ཅི་ཡོད་ན་ཡོང་ང་ནོག་ཏེ་བོའང་ཡོང་དགོས། ཏེ་བོ་མེད་པ་ང་ཏང་མི་མང་པོ་ལེབས་ཏེ་དུག་པ། ཏེ་བོའང་ཁྱེར་ཏེ་ནང་ང་ཏང་ངས་LG སཱབ་ནང་ང་ཏང་UT ཨེཌ་མི་ནིས་ཊྲེ་ཤན་ནང་ཀོན་སིལ་ཚང་མ་ཡུ་ཞུ་བ་ཅོ་ཨིན་ཀི་ཡུ་ཁྱེར་ཏེ་ནང་ཌིས་ཀོན་ཊི་ནིའུ་ཅོས། ཡ་ཏེ་ངེ་ཅང་ཨེ་ཇེན་སི་ཅོ་ཛད་ན་ཨེ་ཇེན་སི་ཅོས། གོ་ཝར་མེནཊ་ཨེ་ཇེན་སི་ཅོས། ཨེ་ཀའུནཊ་བི་ལི་ཊི་ཧོ་ཊྲཱནས་པེ་རེན་སི་ཧོ། ཏེ་བོ་ངས་ཞུ་བ་ཨིན་ཀི་ང་ཏང་ཨི་ཚང་མ་རྒྱལ་ལེགས་ཅོས་ཏེ་ཅོ་ཅེས་སི་ཞུ་བ་ཨིན་ལེ། ཏེ་ནེ་ང་ཏང་ལ་དྭགས་སི་ནང་ལ་དྭགས་སྒང་པའི་ནང་ངས་སྔན་ལའང་ཞུས་པིན། ངེ་ཅང་ཚང་མ་མི་ཌི་ཡ་ཐྲུ་མི་ཌི་ཡ་ཁྱེར་ཏེ་ནང་ང་ཏང་ཨེ་ཀའུནཊ་བི་ལི་ཊི་ཡོང་དགོས་ས་ནོག། ཊྲཱནས་པེ་རེན་སི་ཡོང་དགོས་ས་ནོག། ཏེ་བོ་ང་ཏང་ཨེ་ཀའུནཊ་བི་ལི་ཊི་ནང་ཊྲཱནས་པེ་རེན་སི་ཟེར་ཁན་བོ་ང་ཏང་ཡོང་ཐོང་ང་མི་ནུག་པ། ཨེ་ཀའུནཊ་བི་ལི་ཊི་ཟེར་ན་ང་ཏང་ཅི་ལ་ཞིག་ཅོ་ནང་ཁག་ཁུར་ངས་ཅི་ག་ཅོ་ཨིན། ཊྲཱནས་པེ་རེན་སི་མ་ནེ་ཅི་ཚང་མ་ཐོང་སྟེ་ངོ་ནེ་ལགས་མོ་ནེ་ཉམ་པོ་ལས་ཅོ་ཅེས། ཏེ་བོ་ཁྱེར་ཏེ་ནང་མ་ནེ་ཅོ་བ་མི་ནུག་ང་ཏང་ཨི་རུ་ལ་དྭགས་ལ། ཏེ་ནེ་ཁཱས་ཀར་ཨེ་ཀའུནཊ་བི་ལི་ཊི་ནང་ཊྲཱནས་པེ་རེན་སི་སྐོར་ལ་ང་ཏང་སྣ་ཅིག་ག་ངས་ཞུ་བ་ཅོ་ན་ཡུའང་ཞུ་ཨིན་ལེ་རེད་ལ། ཏེ་ང་ཏང་དག་ས་ཙམ་ཞིག་ཀོན་སི་ལར་ཡོད་ཀྱག། ཀོན་སི་ལར་གུན་ལ་ཁོང་ལ་ཀོན་སི་ཊི་ཅུ་ཨེན་སི་ཕན་ཌ་ཟེར་ཏེ་དག་ས་ང་ཏང་ཀ་རོར་རེ་རེ་ཏང་ཀྱག། ཏེ་ཀ་རོར་རེ་རེ་ཏང་ཁན་བོ་ཀ་ཟུག་བ་ཏང་སུ་བ་ཏང་ उसका कोई एक ट्रांसपेरेंसी नहीं है, शायद अकाउंटेबिलिटी भी नहीं है। ཏེ་ནེ་ངས་ཡུ་ཞུ་བ་ཅོ་ཨིན་ཀི་ཨི་ང་ཏང་ཀོན་སི་ཊི་ཅུ་ཨེན་སི་ཕན་ཌ་བོ་ཁྱེར་ཏེ་ནང་ཀ་རང་རང་ངི་ཀོན་སི་ཊི་ཅུ་ཨེན་སི་ཡུལ་ལི་འགོ་པ་མེམ་བར་པཱན་སར་པཱན་ཅོ་ཀྱག། ང་ཏང་ཏེ་ཚང་མ་ནང་ཐུག་ནེ་ཏེ་ནེ་ཊྲཱནས་པེ་རེནཊ་ལི་ཨི་ཚང་མ་ཅོ་ཅུག་གོ་ཅོས་སེ་ངེ་ཅང་ཧུ་ཀུམ་ཅིག་ཨོར་ཌར་ཅིག་ཕིང་ང་ཛད་ཏེ་བོ་ངས་ཞུ་བ་ཨིན་ལེ། ང་ཏང་ལ་དྭགས་པའི་ཕི་ཡ། ཏེ་ནེ་ཏེ་ནང་དག་ས་ང་ཏང་དང་ཅིག་ང་ཏང་མ་ཡང་ལ་དྭགས་སི་ནང་མི་མང་ཚང་མའི་ནང་པ་རེ་ཤ་ནི་ཡང་ཡོད་དེ་ནོག། ཏེ་ཚང་མ་ངེ་ཅང་མཁྱེན་མཁྱེན་པ་ནོག། ང་ཏང་ནོ་ནོ་ཐང་ཇུག་བསྟན་འཛིན་ཐང་ཇུག་ཁོང་ཁྱེར་ཏེ་ནང་མ་མི་རྒྱལ་ལེ། མི་ཧུ་ཤར་ཅིག། སོ་ཤལ་སར་བིས་ཅོ་ཁན་ཅིག། ཨོར་གེ་ནིག་ཕར་མིང་ངི་ཀ་ཁོང་ནི་ལས་མ་གང་སན་ཅོས་ཏེ། ཏེ་ནེ་ཁོང་ཨེ་ཝར་ཌ་མང་པོ་རི་ཀོག་ནི་ཤན་མང་པོ་ཐོབ་སྟེ་ནོག། ཏེ་ནེ་དང་ཅིག་ཁོང་ངི་ཁ་ལ་པ་ཀེས་ཀྲི་མི་ནལ་ཀེས་ཟེར་ཅིག་ཅོས་ཏོག། ཀའོ་ཁྱེར་ཏེ་ནང་ཀྲི་མི་ནལ་ཀེས་བན་ཏ་ཧི་ནི་ལེ། བོ་ཀྲི་མི་ནལ་ཀེས་བན་ཏ་ཧི་ནི། ཁོའི་ཁྱེར་ཏེ་ནང་ང་ཏང་མི་མང་སི་སྐལ་ལ་སེ་ཁོང་ངི་བོའིས་མེ་སེཇ་ཏང་སྟེ་ཏང་སྟོག། ཀ་བོ་ན་ང་ཏང་མེ་ག་ཡི་ཏང་སྟོག། མེ་ག་ཡི་ང་ཏང་ཟླ་གསུམ་བཞི་སྔན་ལ་ཀི་ལོ་སར་སུང་ཀི་ལོ་1ཀིན་མོ་100ཐོབ་བད་པིན། དང་དེ་ནེ་ཏེ་ན་ཀི་ལོ་1པོ་170 180ཁྱེར་དུག། ཏེ་ མེང་ག་ཡི་ཀ་ཁོང་ཅིག་གེག་ཅོས་ཀྱག། ཏེ་ནེ་གཉིས་པ་ཁྱེར་ཏེ་ན་ང་ཏང་ཀོ་བིད་སྐོར་པོ་ཁྱེར་ཏེ་ན་ཀོ་བིད་ཁྱེར་ཏེ་ན་ཨི་རུ་ལ་དྭགས་ལ་མི་མང་པོ་ཁྱེར་ཏེ་ན་ཡོང་མ་ཅུག་པ་ང་ཏང་ཏེའོ་དགག་སྐྱིད་ཅོས་ཏེ་ཏེའོ་ཅོས་ཏེ་ང་ཏང་ཀོ་བིད་སྐོར་ཅིག་ཁོང་ནེ་སྤེ་ར་ཟེར་ཀྱག། ཏེའོ་ཁྱེར་ཏེ་ན་ཕི་རི་ཌམ་ཨོཕ་སི་པིཆ་ཨིན་ནོག། ཁོས་ཅང་མི་མང་ལ་ཕན་ཅེས་ཤིག་མ་ནེ་ཅང་མ་ཅོས་ཀྱག། ཏེ་ནེ་དག་ས་ང་ཏང་ཞིག་ང་ཏང་ཨི་ཀ་ན་དག་ས་ང་ཏང་ཧི་མ་ཅལ་ལ་སྐྱོད། དག་ས་ཉེ་རང་ལྡི་ལི་ལ་སྐྱོད། ཇམ་མུ་ཀ་ཤི་མིར་ལ་སྐྱོད། ཉེ་རང་RT-PCR ནེ་གེ་ཊིབ་ཡོད་དེ་ཉམ་པོ་ཁོང་ནི་ང་ལ་ང་ཏང་ཨབ་ནེ་པར་མི་ཤན་ལེན་ནི་མ་ནེ་ང་ཏང་ཧི་མ་ཅལ་ལ་ཡོང་ཅུག་མ་ནོག། ཏེ་ན་ཙོགས་ཤིག་ང་ཏང་ཨི་རུའང་སིས་ཊམ་ཅིག་ཅོས་ཁོང་ནི་ཞུ་ཅེས་པོ་ཁོང་ནི་མི་མང་ལ་ཡ་ཨ་ཐོ་རི་ཊི་ཞུ་ཅེས་པོ་ཁྱེར་ཏེ་ན་ཅང་ཀོའི་ཀི་རི་མི་ནལ་ཀེས་བན་ཏ་ནི་ལེ། ཏེ་ཕི་ཡ་ངས་པུ་ལིས་ཌི་པཱརޓ་མེནཊ་ལ་ཡུ་ཞུ་བ་ཨིན་ཏེ་ཨི་ཟུག་ཧ་ར་སི་མེནཊ་ཆ་མ་དགོས། ཁོ་ཁ་ཙམ་ཞིག་ཀེ་སི་ཅོས་ན་ཀ་ཏོ་ང་ཚོར་ཅེས་ལ་ཀེས་ཝ་པས་སང་ནེན་ཏོག་ཟེར་དུག། ཀེས་ཁོས་ཏེ་ཡོད་ཀེས་ཅོས་ན་ཀ་ཏོ་ཀེས་གུན་ཝ་པས་ནེན་དགོས་ཨིན་ཁོའི་ཀ་ནེ། ཏེ་ཏེའོ་མན་པ་ཡང་ང་ཏང་སྐ་ར་ཁྱེར་ཏེ་ན་ནོ་ནེ་ག་ང་ཏང་ཁྱེར་ཏེ་ན་ཁོང་ཕི་ཡོག་ག་ཨི་ཀོ་བིད་ཨི་ཅིག་ག་པེན་ཌེ་མིག་ང་ཏང་ཅིག་ག་ཝའི་ལེ་ཤན་ཨི་ཕི་ཡ་ཁོ་ཆ་ཁོ་ཟུམ་སྐྱག་ཏེ་ཕི་ཡ་ཁོ་ཊོར་ཅར་ཅོས་ཏོག་ག་པུ་ལིས་སི་མོ་རྡུངས་ཏོག་ཟེར་ཏེ་ང་ཏང་མི་མང་ཚང་མའི་ནང་ཅིག་ག་དུག། ཏེ་ནེ་ངས་ཌིས་ཊྲིག་པུ་ལིས་SSP ལེ་ཡ་ངས་ཡུ་ཞུ་བ་ཨིན་གི་ཉེ་ཞ་ཨི་ཚང་མ་ཤ་ཅོ་ཅུག་མ་ཛད། ཏེ་ནེ་ཉམ་པོ་ཨི་ཚང་མ་ང་ཏང་སེལ་ཅེས་སི་ཕི་ཡ་ང་ཏང་པུ་ལིས་པབ་ལིག་རི་ལེ་ཤན་ཟེར་ཏེ་ང་ཏང་མི་ཊིང་ཅོ་ནོག། ཏེ་ངས་SSP ལེ་ཡ་ངས་ཞུ་བ་ཅོ་ཨིན་གི་ཉེ་ཞ་ཐ་ན་ལེ་ཝེལ་ཡ་ཅོ་ཀི་ལེ་ཝེལ་ལི་ཀ་པུ་ལིས་པབ་ལིག་མི་ཊིང་ཅོ་ཛད་དེ་མི་མང་སི་ནང་ཨི་ཟུག་ཅིག་ག་པ་རེ་ཤ་ནི་མེད་ཁན་ཅོས་ཏེ་མི་མང་ང་ཏང་ཀོ་མུ་ནི་ཊི་པུ་ལི་སིང་ཟེར་ནོག། མི་མང་ནང་སྟུན་ནེ་ཉེ་ཞ་ཅིག་ག་པུ་ལི་སིང་ཅོ་ཛད་ཏ་ཀི་ང་ཏང་མི་མང་སི་ནང་པ་རེ་ཤ་ནི་བུད་ཨིན། ཏེ་ནེ་ང་ཏང་པུ་ལིས་ཡང་བདེ་མོ་ཆ་ཅེས་ནོག། ཏེ་ནེ་ང་ཏང་ཨི་མི་མང་ནང་པུ་ལིས་སི་ནང་ཡང་ང་ཏང་ཏེ་ཅིག་ག་ཆ་བདེ་མོ་ཆ་ཅེས་ནོག། ཏེ་ནེ་ངས་ཨིན་ན་ནང་ཡང་མང་པོ་ཞུ་ཅེས་མི་རག། ཏེ་ནེ་ཉེ་ཞ་ཚང་མ་ཁ་སྐྱོད་ཅེས་ལ་ཐུགས་རྗེ་ཆེ་ཞུ་ནི། འདེམས་བསྐོ་ས་ན་ད་རིང་གོ་མ་རང་སྐྱོད་དེ་ན་ལ་ཅི་རྒྱུ་མཚན་ཅིག་སྐྱོད་ཉེ་ཞ་དག་ས་ཚུགས་པ་ལོ་10་ཙམ་རེ་བཞུགས་ཤེས་པོ་ལེ་ང་ཏང་ཨི་ཤུ་མང་པོ་ཡོང་ག་ལ་ལ་དྭགས་ན། ཨི་ཤུ་མང་པོ་བིང་ཡ་ལེ། ད་ངའི་པྲེས་ཀོན་ཕ་རེནས་ཤིག་ཨང་ཅོ་ཅེས་མ་སོང་། བག་གི་ཁྱེར་ཏེ་ན་ཨིན་ན་ཟུག་ངའི་ཁྱེར་ཏེ་ན་ང་པྲེས་རི་ལིས་ཐུག་ཏང་ཨིན་ཞིག་ཡ་ང་ཏང་ཨིན་ན་ཟུག་སོ་ཤལ་མི་ཌི་ཡ་ཏེ་ཀ་ངའི་ཨི་ཤུ་ཚང་མ་མང་པོ་ཀ་ཅིག་ག་ཅོས་པིན། ཁ་སི་ཀ་ངའི་ཨན་ཨེམ་པློའི་མེནཊ་ཀ་ཧ་ལེ། ཏེ་ཚང་མའི་ཀ་ཨི་ཤུ་ཅོས་པིན། ཏེ་ནེ་ང་ཡ་ཨི་ཀ་དག་ས་ཉེ་ཞ་ཚང་མ་རྒྱུས་སེ་ནོག། ང་ཡ་ཨི་ཀ་སྔན་ལ་ང་ཡ་ཀ་ཨོ་ཕིས་ཤིག་ཡོད་པིན། ཏེ་སྟིང་ནེ་ང་ཡ་ཏེ་ཨོ་ཕིས་པོ་ཁོང་ནེ་ཀ་ཀོན་ཌི་ཤན་ན་ཉམ་པོ་ཀ་ཁོང་ཏེ་དུས་པོ་བུད་པ་སང་ཏེ་ནེ་ཁོང་ང་ཧེནཌ་ཨོ་ཝར་ཅོས་ཏེ་དག་ས་ང་ཡ་ཨི་ཀ་གོ་མ་དང་རང་ང་ཡ་ཨི་ཀ་ཨོ་ཕིས་ན་ཡ་སོ་མ་ཚུགས་ཏེ་ཉ་ལེ། ཏེ་ནེ་ཏེའོ་ང་ཡ་ཅིག་རི་ཟན་ཅིག་ལུས། ཏེ་སྟིང་ནེ་ང་རང་ཙ་པིག་ང་ཏེ་སྟིང་ནེ་ང་ཅན་ཌི་གར་ལ་སོང་སྟེ་མེད་པིན། ཏེ་ཀ་ནེ་ངའི་སོ་ཤལ་མི་ཌི་ཡའི་ཀ་ཨི་ཤུ་རེ་རེས་ཅོ་ཅེས་མ་ནེ་ང་རང་ཡོངས་ཏེ་ཀ་པབ་ལིག་ནང་ཉམ་པོ་ཡ་ཉེ་ཞ་ཉམ་པོ་རུ་བ་རུ་ཅོ་མ་ཡ་ན་ལེ། ཀ་ལེ་དག་ས་ཉེ་རང་CCTF ནང་ཁོ་ག་ཏེ་ནེ་ཨེ་ཀའུན་ཊེ་བི་ལི་ཊི་མི་རུག་ཟེར་ཁན་བོ་ར་ཀའུན་སི་ལར་གུན་ནི་ཕན་ཌ་བོ་ཡ་ལེ། ཨོ། CCTF ནང་ཏེའོ་ཙ་པིག་ཞིག་མོ་ན་ཅ་ཟེར་ན་སྔན་ལ་ང་ཏང་ཏེ་པྲོ་སེས་ནོ་དག་ས་ང་ཏང་ཧིལ་ཀའུན་སིལ་སི་ནང་ཁོ་ག་ཏེ་ནེ་CCTF ཁོང་ལ་1 ལཱཁ་ནང་ཞིག་ཡོད་ན་ཏེ་ནེ་ང་ཏང་ཊེན་ཌ་རིང་པྲོ་སེས། ཊེན་ཌ་རིང་ཅི་ཚང་མ་ཊེན་ཌར་པྲོ་སེས་ལ་སོང་སྟེ་མ་ནེ་CCTF བང་སྐྱག་མི་ཉན་ཅེས་ཟེར་ཏེ་ཨི་ཟུག་པོ་འདུག་པ། ཏེ་ཀ་ཀོག་ཤི་མོ་ལེ་ན་ཅ་ཟེར་ན་དག་ས་ཉེ་རང་མོ་ལ་རག་གི་CCTF ན་པ་ཙ་ལ་ཨེ་ཀའུན་ཊེ་བི་ལི་ཊི་མི་རུག་ཟེར་ཁན་བོ་ལེ། མན་མན་ཏེ་ན་ཚང་མ་སང་སྤེ་ར་ཅིག་ཡོད་ནོག་པ་ཡ་ལེ། དག་ས་CC ཀའུན་སི་ལར་ཡོད་ཀྱག། ཀའུན་སི་ལར་उसके पास 1 करोड़ है। 1 करोड़ སོང་པ་སང་ཁོའི་ཁོ་རང་ཐད་ཀ་རེ་ག་ཏང་སྟང་ཅེས་མ་ནེ་མི་མང་ནང་ཁོའི་འབྲེལ་བ་མེད་ཀྱག་ལེ། ཡུལ་པ་ནང་འབྲེལ་བ་མེད་ཀྱག། ཡུལ་པ་ནང་འབྲེལ་ཏེ་ས་པང་ས་པང་ནང་འབྲེལ་ཏེ་ཁོང་ནི་ལས་ཅོ་ན་ཀ་ཏོ་མི་མང་ཚང་མའི་ཁོ་ན་འདོད་པ་ཡོད་ཀྱག་པ། ད་ང་ཏང་ཁོང་ཀའུན་སི་ལར་གྱུར་པ་སང་BJP ཡོད་འགྲོ་ཀོང་རེས་ཡོད་འགྲོ་སུ་པར་ཊི་ཡོད་ནང་ཀ་ཏོ་ཨི་ལེག་ཤན་ཏང་ཏང་ཚག་པ་ཁོ་པར་ཊི་མི་ཡིན་ནོག། ཇབ་ཁོ་ཀའུན་སི་ལར་ཨི་ལེག་ཤན་སོང་པ་ནེ་ཕར་ལ་ཁོ་ཀོན་སི་ཊི་ཅུ་ཨེན་སི་པུ་རེ་ཀའུན་སི་ལར་ཡིན་ནོག། ཅི་ཟེར་ན་ཁོ་ཀ་གུ་ནི་ཁོ་བོཊ་མ་ཏང་སྟེ་ཡང་ཁོ་རི་པྲེ་ཛེནཊ་ཅོས་ཏེ་ནོག་ཚང་མ། ཏེ་ཕི་ཡ་ང་ཏང་པང་སར་པང་གོ་པ་ནང་ཚང་མས་ཅི་ག་ཅོ་ན་ཀ་ཏོ་མ་ནེ་རྒྱལ་ལ་ཅོས་ཏེ་མི་གུན་ལ་ཕ་ཡ་ད་ཆ་ཆ་ནོག། ཀ་གོ་ཀ་ཀ་ཟ་རུར་ཡོད་ཏེ་མ་ནེ་ཁོང་ནི་པར་ཊི་བེ་སི་ཀ་ཅི་ག་ཅོ་ཅེས་ཆོག་སྐྱོན་ཅོ་ཅེས་སྡུག་ཅོ་ཅེས་ཏེ་ནེ་ཊེན་ཌ་རིང་ཅི་ཅི་ཚང་མ་བདེ་མོ་ཆ་ཆ་ནོག། ངས་ཚང་མ་སང་ངས་ལྟོས་ཅི་ག་ལེ། མན་མ་ནི་མ་ཆ་ཚང་མ་ཀོན་སེན་སས་སོང་སྟེ་ཅོ་ན་ཀ་ཏོ་ཡུས་ཕུལ་མང་ང་ཆ་ཆ་ནོག། དག་ས་ངེ་ཇེ་མོ་ལ་རག་གི་ཨན་ཨེམ་པློའི་མེནཊ་ཀ་ཨ་པེ་ཆག་ལ་ཟ་པེན་ཟེར་ཁན་བོ་ལ་ལེ། ཨོ་ཁ། ད་དག་ས་ང་ཏང་ཨི་ཟུག་ཞིག་སོང་སྟེ་འདུག་པ་གི་ཨི་དང་རུལས་ནང་ཅི་ཚང་མ་རེ་ཌི་ཡོད་མ་ག་ལ་དྭགས་པ་གོ་ནེ་ཕི་ཡ་ཨི་ལས་པོ་ཐོབ་ཨིན་ཟེར་ཁན་བེ་ཀ་ ང་ཏང་དག་ས་ཉ་གར་བོ་ཏེ་འོང་དུ་ཀི་ཌོ་མི་སའིལ་ལོ་མེད་པ་སང་ང་ཏང་མ་ཉན་ན་ནོག། And then apex body ཞག་སྟེ་ཨི་བོ་ལུས་ང་ཏང་ཨི་ཚང་མ་ཕིང་མ་ཉན་ཟེར་ཁན་ཙོགས་ཤིག་ཟེར། ཉེ་ཞའི་ཅི་མོལ་ལེ་ཨི་ཁ་ཐོག་ག་ཀི་ང་ཏང་ལ་ཌོ་མི་སའིལ་ལོ་ནང་ཏེ་ནེ་ཨེ་པེགས་བོ་ཌི་ཀ་བླེམ་ཏང་ཚེ་ན་ཏེ་ཀོ་ཅི་ཟེར་ན་ཨེ་པེགས་བོ་ཌི་ན་ཉེ་ཞའང་ཐུགས་མེད་ཞིག་ཟེར་ནོག། ཏོ་ཀོ་ཤི་མོལ་ལེ་ཏེ་ཀ། ཨེ་པེགས་བོ་ཌིས་ལ་དྭགས་ལ་ཤིགས་ཤེ་ཌུལ་ནང་ང་ཏང་ཏེ་གོ་ཤེས་གོ་སད་མ་ནེ་ང་ཡ་ཁྱེར་ཏེ་ན་ཨི་ཌོ་མི་སའིལ་ལ་ཁྱེར་ཏེ་ན་ཁོང་ནི་ཇམ་མུ་ཀ་ཤི་མིར་ལ་ངན་ལ་ཁྱོངས་ཀྱག་ཏེ་གོ་ས་མེད་ཟ། ཨིན་ཀ་ནི་ངས་དག་ས་ངས་ཀ་ངས་ཞ་ཞུ་དག་ས་ངན་ལ་ཞུ་ང་ཏེ་ང་ཏང་རེ་ཛི་ཌེནཊ་སར་ཊི་ཕི་ཀེཊ་ཡ་ཌོ་མི་སའིལ་སར་ཊི་ཕི་ཀེཊ་ཅི་ཟེར་ནང་ཀ་ཏོ་རེ་ཛི་ཌེནཊ་སར་ཊི་ཕི་ཀེཊ་ལེ་ཀ་ཟུག་སི་ཊེཊ་སའིཌ་པ་ཏང་ཏེ་ན་ཙོགས་ཤིག་གི་ཨོར་ཌར་ཅིག་ཀ་ཟུག་དེ་སྟན་པོ་ཅོས་སེ་ཏང་ཏུག་ཤིག་ཨོར་ཌར་ཕིངས་ཏེ་ངས་ཞ་སལ་ཅི་ང་ཏང་ཧམ་མ་ནེ་ཁོང་ནི་ཁྱོང་ཟེར་ཁན་ནི་ངན་ལ་ཁྱོང་ཟེར་ཁན་ཀ་བི་ནང་ཁྱེར་ཏེ་ནང་ལོ་10འི་སྟིང་ན་ལ་དྭགས་པ་གྱུར་ཨིན་ཏེ་ཚང་མ་གྱུར་ཨིན་ཙ་ཀ་ལོ་ཕ་ལན་ཅིག་ན་ཕ་ལ་ཨི་རུ་དུག་སེ་ཡོད་ཁན་ཚང་མ་ལ་དྭགས་པ་གྱུར་ཨིན་ཟེར་ཁན་བོ། ཏེའོ་ཁྱེར་ཏེ་ནང་ང་ཡ་as a political party, as a ཏེ་ནེ་ཨེ་པེགས་བོ་ཌི་ཡང་ཁྱེར་ཏེ་ནང་ཏེ་ཚང་མ་ང་ཡ་གོ་ས་མེད་མོ་ཐག་ཆོད་དེ་ཟེར་ཏེ་ནོག་ལེ། བ་ཀི་ཀ་ཟུག་དག་ས་ངས་ཞ་ཞུས། ལ་དྭགས་པ་ཁོ་རང་གུན་ཀ་ཟུག་ང་ཏང་སི་ཊེཊ་སའིཌ་པ་ཏང་ཨད་པིན་སྔན་ལ་ཨི་ཤུ་ཅོ་ཨད་པིན་ཏེ་ན་ཙོགས་ལ་པྲོ་སི་ཇར་སྟན་པེག་ཅོས་སེ་ཀི་ཞ་རེ་ཛི་ཌེནཊ་སར་ཊི་ཕི་ཀེཊ་ཏང་ན་ཝེལ་ཀམ་ཅོ་ལེ། ཏེའོ་ཕེ་ང་ཡ་ཅང་དགག་ཁིན་མེད་ངས་ཞ་ཅོ་ཨ་ཛད། ཨི་རེ་ཛི་ཌེནཊ་སར་ཊི་ཕི་ཀེཊ་པོ་དག་ས་བོར་ཞི་ཤ་ཅེས་པའི་ཞག་སྟེ་ང་ཏང་ལོ་20ཙོགས་ཤིག་ད་ཕྲུ་གུ་མ་མང་པོ་ཞིག་ལོ་བུད་དེ་ནང་སོང་སྟེ་ནོག་པ་ལེ། ཀོག་ཤི་མོལ་ལེ་རེ་ཛི་ཌེནཊ་སར་ཊི་ཕི་ཀེཊ་པོ་ཅ་ཟེར་ན་ཨི་ཡོད་ན་ཅིག་ན་ཅིག་ཉག་གར་དང་ཅེས་ཤིག་མ་ནེ་སར་ཊི་ཕི་ཀེཊ་གཞུང་པའི་ནང་ང་ཏང་ཕྲུ་གུ་ན་ལས་ན་མི་ཐུབ་ཅེས་ཤིག་གི་སྐལ་ལས་པོ་འདུག་པ་ཏེ་ཀོག་ཤི་མོལ་ལེ་ཏེ་ཀ་ལེ། མན་མན་ངས་ང་ན་ང་ཡ་གོ་ཝར་མེནཊ་ལ་ཨ་གར་ང་ཏང་ཀོན་སི་ལར་གུན་ལ་ང་ཡ་ཞུས་པིན་ཧ་ལེ་ང་ཏང་ CEC ཡོད་ཀྱག་ཏེ་ཚང་མ་ཁོང་གུན་ཁྱེར་ཏེ་ན་ང་ཏང་ལ་དྭགས་སི་ཡོད་དེ་མེད་དེ་རི་པར་ཛེན་ཊེ་ཊིབ་ནོག། ཁོང་ཁྱེར་ཏེ་ན་ང་ཡ་སྔན་ལ་ན་ནིང་ཁྱེར་ཏེ་ན་ཏེ་ཌོ་མི་སའིལ་སར་ཊི་ཕི་ཀེཊ་པོ་ང་ཏང་ལ་དྭགས་པ་མེན་པ་རྒྱ་གར་པ་ཡང་མི་ཚང་མ་ཏང་ཁན་ན་ཏེ་ཙ་ན་ཁོང་ཨིན་ཀུའི་རི་ཅི་མ་ཅོས་ལེ། ཨ་གར་ཁོང་འདོད་པ་ཡོད་པིན་ན་ཁ་ཏོལ་ཏེ་ཚང་མ་ཨིན་ཀུའི་རི་ཅོ་གོས། སུ་སུ་བ་ཏང་སྟོག་སུའི་ཏང་སྟོག་ཀ་ཨོར་ཌར་རི་ཏང་མུ་ཏ་བིག་ཏང་སྟོག་ཁོ་ཏེ་ཏང་ཌོ་མི་སའིལ་སར་ཊི་ཕི་ཀེཊ་ཏང་སེ་སི་ཨོ་ཐོ་རི་ཊི་སུའི་ཏང་སྟོག་ཨོར་ཌར་པོ་གོ་ཝར་མེནཊ་ཨོར་ཌར་ཕིངས་སྟོག་ག། ཏེ་ཚང་མ་ལྟ་གོས། ཏེ་ཁོང་ནི་ལྟ་མི་ནུག་ཡ་ལེ། ཏེ་ཁྱེར་ཏེ་ན་ངས་ཀོན་སིལ་ལའང་ཞུ་ཡིན། ང་ཏང་ CEC ཡོད་ཀྱག་ཇོ་བི་ཀོན་སིལ་ཧེ་གོ། ང་ཏང་ཁོང་ནི་ཁྱེར་ཏེ་ན་ཨི་ཚང་མ་སྣང་བ་ས་ལེ་ཨི་ཚང་མ་ལ་སེལ་གོས། དག་ས་ཚག་པ་ང་ཏང་དག་ས་ཨི་རུ་ཡུ་ནི་ཡན་ཊེ་རི་ཊོ་རི་གྱུར་པ་ནེ་ཕར་ལ་ལེ་ཧ་1000་ཀ་རོར་ཕ་ལན་ཅིག་ཀ་རོར་ཁོང་ནི་ཁྱོང་ང་ཟེར་ཁྱོང་ང་ཡོད་ཟེར་འདུག། ཁྱོངས་ཏེ་ཡོད་ཟེར་འདུག། འོ་ངས་ཏེ་ཙ་ནང་ཟེར་པིན། ངས་ཞ་ཨི་ལེག་ཤན་ཙ་ནང་སྔན་ལ་ངས་ཟེར་པིན་ལེ། དག་ས་ང་དགུན་ལ་ང་ཅན་ཌི་གར་ལང་ཆ་ངས་ཅན་ཌི་གར་ལ་ཁམས་པ། ཧ་རི་ཡ་ན་ཅན་ཌི་གར་ལྡི་ལི་ཧོས་པི་ཊལ་ལ་ཟེར་ཉེ་རང་ आप जब भी वहाँ जाएंगे हॉस्पिटल में ले, एक तो इंडोर पेशेंट होता है जो हॉस्पिटल में एडमिट होता है, जो आउटडोर पेशेंट होता है जो आके डॉक्टर दिखा के चले जाते हैं, ཏེ་ཚང་མ་ཨ་ན་པུ་ར་མེ་ཌི་སིན་ཕི་རི་ཏང་ནོག་ལེ། वहाँ पूरा मेडिसिन ཕི་རི་ཏང་ནོག། ངས་ཏེ་ཙ་ནང་ཟེར་པིན་ག་ངའི་པར་ཊི་བཙུགས་ཙ་ནང་ཟེར་པིན། ཏེ་ཙ་ནང་ངས་ཨ་གར་ངེ་ཞང་བི་ཇེ་པི་ནང་ངེ་ཞང་1000་ཀ་རོར་ཁྱོངས་ཏེ་ཡོད་ན་ཏོ་3་ཀ་རོར་དི་སྨན་བཏང་སྟེ་ང་ཏེ་མི་མང་ཚང་མ་སྨན་ས་ལང་ཧོས་པི་ཊལ་ལི་ནང་ཕི་རི། ཀའོ་རྒྱ་གར་རི་ནང་རྒྱ་གར་མང་པོའི་ནང་རྒྱ་གར་མང་ཆ་ནི་ནང་གོ་ཝར་མེནཊ་ཧོས་པི་ཊལ་ཚང་མའི་ནང་སྨན་ཕི་རི་བཏང་ནོག། ཏེ་པེ་ནེ་ཚང་མ་ཀ་རེ་ཡོད་ཀྱག། ཨེམ་པློའི་མེནཊ་ཟེར་དུག་ང་ཏང་མེམ་བར་པར་ལི་མེནཊ་ཚ་བི་ཁོང་ཟེར་དུག་གི་1000 ཡོད། 2000 ཡོད། 3000 ཨེམ་པློའི་མེནཊ། བ་སྤེ་ར་ག་ན་སྤེ་ར་ཟེར་ཅེས་ནང་ང་ཏང་མི་མང་ལ་བབ་དགོས། མི་མང་ལ་ཐོབ་དགོས། ཨེམ་པློའི་མེནཊ་ཡོད་ན་ཀ་ཏོ་ང་ཏང་ཅོས་ཏོང་། ཏེ་ཙ་ནི་ངས་ཨེལ་ཇི་ས་བང་ཞུས་པིན། ངས་ན་ནི་ངས་ཏེ་ཟག་ང་ཨེལ་ཇི་ས་བ་ཞུས་ཙ་ནི་ས་བོར་ཌི་ནེཊ་ཉེ་རང་ཐིག་རག། གེ་ཛེ་ཊེཌ་ཨོ་ཕི་སར་ཀ་ཡེ་ཧེ་ཅ་ལོ་ཨབ་ཀོ་པྲོབ་ལེམ་ཧེ། ས་བོར་ཌི་ནེཊ་སར་ཝིས་སི་ཕི་ང་ཏང་ཌིས་ཊྲིཀ་རི་ཀྲུཊ་མེནཊ་བོརཌ་ང་ཏང་ཡོད་ཀྱག། ཏེ་ཙ་ནི་ཕར་ལ་ཌི་སི་ཅེ་ཡར་མེན་ནོག། ཏེ་ན་ཅེ་ཡར་མེན་ཟ་ཏེ་ངེ་ཞང་ཨི་ཀ་ཙམ་ཞིག་ང་ཏང་ས་བོར་ཌི་ནེཊ་སར་ཝིས་ཡོད་ཀ་ལརཀ་ཊི་ཅར་ཡ་ཕོརཐ་ཀ་ལཱས་ཡོད། ཏེ་ཚང་མ་ངེ་ཞང་ཨེམ་པློའི་ཅོ་ཟ་ཙེས། ཏེའོ་ཁོང་ནི་ཅོ་མི་རུག། ཏེའོ་ཁྱེར་ཏེ་ནང་གོ་ཝར་མེནཊ་ཀེ་གོ་ཝར་མེནཊ་ཨོཕ་ཨིན་ཌི་ཡ་ཁྱེར་ཏེ་ནང་ཁོང་ནི་ཨེ་ཇེན་སི་ཨེ་ཇེན་ཌ་ཁོ་རང་ཁོང་ངེ་ཞང་ཚང་མ་ལ་དྭགས་པ་མི་མང་ཚང་མ་རྒྱུས་སི་ནོག། ཨེ་པེགས་བོ་ཌི་ཏེ་ཕི་ཡ་རྒྱུད་ཀྱག་གི་གོ་མ་ང་ཏང་སིགས་ཤེ་ཌུལ་ཏང་ཟེར་ཏེ་གོ་ཝར་མེནཊ་ཨོཕ་ཨིན་ཌི་ཡ་ཏེར་ཅོས་ཅི་ཚང་མ་ཨེག་རི་སོང་། ཀལ་ཅར་མི་ནིས་ཊྲི་ནང་ཅི་ཚང་མ་ནེ་ཨོ་ཀེ་སོང་། ལཱསྚ་ཊི་ཀ་ཁོང་བེག་ཨའུཊ་ཅོས་གོ་ཝར་མེནཊ་ཨོཕ་ཨིན་ཌི་ཡ། ཏེ་བེག་ཨའུཊ་ཆ་ཁན་བོ་ལ་དྭགས་པ་མི་མང་ལ་རྒྱུས་སི་ནོག། ཅི་ཕི་ཡ་ཅོས། ཨུན་ཀ་ཀུཆ་ཨེ་ཇེན་ཌ་ཨོར་ཐ། ཏེ་ཨེ་ཇེན་ཌ་སོང་པ་སང་ང་ཏང་ཨེ་པེགས་བོ་ཌི་ཅོ་དགོས་ཀྱག། ཨེ་པེགས་བོ་ཌི་བཙུགས་ཏེ་ཏེ་ནེ་ང་ཏང་ལ་དྭགས་པ་སྲུང་སྐྱོབ་ཁྱོང་ཅེས་དང་ཅི་ཚང་མ་ཁྱོང་ཅེས་སི་ང་ཏང་གྲ་སྒྲིག་ཅོ་ཟ་ཏེ་ནོག། ཏེ་ངེ་ཞང་ཚང་མ། སྟིང་ཇུ་དྲི་བ་ལེ། མདང་སྤེ་ར་ཟ་ཀ་ནེ་རི་ཀྲུཊ་མེནཊ་རུལ་སི་ཀ་ཉེ་རང་ཀོག་ཤིག་མོལ་ལེ། ཏེ་རི་ཀྲུཊ་མེནཊ་རུལ་སི་ཀ་ནེ། མེན་རི་ཀྲུཊ་མེནཊ་རུལ་ཕིང་ཅེས་ས་མེན་ངེ་ཝེལ་ཀམ་ཅོ་ཡ་ལེ། བ་ཀི་ཁྱེར་ཏེ་ནང་དག་ས་ངེ་རུལ་ནམ་བར་2 སབ་སེག་ཤན་ K ལེ། ཀ་བོའི་ནང་རེ་ཛི་ཌེནཊ་སར་ཊི་ཕི་ཀེཊ་ཟེར་ཁན་བོ་ཁོང་ནི་ཨི་ཤུ་ཅོ་ཡ། ཏེ་ཀ་ལི་ཡར་མེད་ཁན་ཅིག་བ་ཏེ་ང་འཇིགས་པ་ང་ཡུ་ཚོར་ར་རག་ཏེ་ཐོ་རེ་ཁོང་ནི་དེ་ཟག་ང་ཏང་ལ་དྭགས་པ་ཕྲུ་གུ་ཚང་མ་ཌོ་མི་སའིལ་སར་ཊི་ཕི་ཀེཊ་བཏང་སྐྱག། ཌོ་མི་སའིལ་སར་ཊི་ཕི་ཀེཊ་བཏང་སེ་ཇམ་མུ་ཡུ་ནི་ཝར་སི་ཊི་ནང་ལ་དྭགས་སི་ཀེ་ཊ་གོ་རི་ནང་ཁོང་རྒྱ་ནང་ཕྲུ་གུ་བདུན་ཅིག་འདུག་ཟེར་རག། ཏེ་ནང་ཕྲུ་གུ་མང་པོ་ང་ཏི་ལ་དྭགས་པ་མེན་ཁན་ཡང་རྒྱ་གར་པ་ཕྲུ་གུ་ཚང་མ་མང་པོ་འདུག་ཟེར་ནོག། ཏེ་ན་ཙོགས་ཤིག་ཁོང་ནི་ཐོ་རེ་ཏེ་སར་ཊི་ཕི་ཀེཊ་བོ་ཕིངས་ཏེ་ང་ཏང་ཨི་ཀ་རི་ཀྲུཊ་མེནཊ་ཅོ་ན་ཀ་ཏོ། ཏེ་ལ་དྭགས་པ་ཅང་མ་ལུས་པ་ཏེ་ནི་ཡེ་ཏོ་མ་ཁག་པོ་མ་སོང་ང་ཏང་ལེ། ཏེ་ནི་ངས་ཡུ་ཞུ་བ་ཡིན་ཏེ་གི་ཌོ་མི་སའིལ་སར་ཊི་ཕི་ཀེཊ་ཕིང་ཅེས་སི་ཕི་ཨོར་ཌར་རྒྱལ་ལེགས་ངེ་ཅང་སྟན་པོ་ནང་མཉམ་པོ་ཕིང་ཅེས་སི་ཡུ་ཊི་ཨེཌ་མི་ནིས་ཊྲེ་ཤན་ངེ་ཏེ་ཁཱས་ཀར་ཀོན་སི་ལར་གུན་ང་ཏང་ལ་དྭགས་མི་མང་སི་ང་ཏང་ཁོང་རི་པི་རི་ཛེནཊ་ཅོས་སེ་ནོག། ངེ་ཅང་ཁོང་ང་ངས་ཞུ་བ་ཅོན་ངེ་ཅང་ཡུ་དེ་མེག་ཅོས་ཏེ་ང་ཏང་ཅི་ཚང་མ་མགྱོགས་པ་ཅོས་སེ་ཕྲུ་གུ་ཨན་ཨེམ་པློའི་མེནཊ་ང་ཏང་མ་པྲོབ་ལེམ་ཅིག་ཡོད་ཀྱག་ཁཱས་ཀར་ལ་དྭགས་སི་ནང་། ཅི་ཟེར་ན་ང་ཏང་ཊུ་རི་ཛམ་ནང་གོ་ཝར་མེནཊ་ཨེམ་པློའི་མེནཊ་མ་ནེ་ང་ཏང་སོརས་ཨོཕ་ཨིན་ཀམ་ཅིག་ཡོད་མེད་ཀྱག། ཏེ་ཏེ་ངེ་ཅང་མགྱོགས་པ་སེ་ལེ་ཕྲུ་གུ་ཨེམ་པློའི་མེནཊ་ཅོ་ཅེས་སི་ངས་ཁོང་ཞུ་བ་ཅོན་ལེ། ག་ལེ། ཨི་ཀ་ངས་ཙ་ཅིག་ཟེར་ཏེ་དག་ས་ང་ཏང་ངེ་ཐུབ་དག་ས་ཐང་ཇུ་སྐོར་མི་ངེ་ར་མོ་ལ་ཙ་ཚ། ཨོ། ག་ལེ་ཨེས་ཨེས་པི་ལེ་ཡང་བཞུགས་སྐྱག་ཏེ་སྟིང་ནང་པུ་ལིས་སི་དཔོན་པོ་ཆེན་པོ་ཆེན་པོ་ལེ་བཞུགས་གོ་ས་ག་བཞུགས་སོང་། ངེ་རང་ཐུགས་རྒྱུས་ཟེར་ནོག་པ་ལེ། ད་དང་སེག་ཤན་གུན་ཀ་ཟུག་རིག་ཁོ་ཕོག་སྟེ་ཡོད། ཡ་ཏེ་ནི་ཀ་ཟུག་ཅིག་ཀོས་སྤེ་ར་ཞིག་ཟེར་ཟེར་རག་ཏེ་བོ་ཀ་ཕོག་ཟེར་ན་ཏེ་ནི་ཏེ་བོ་ཕོག་ཅེས་ཤིག་ཨིན་ནོག་མ་ནོག་ཀ་ཟུག་ཞིག་ཡོང་ཅན་ཅི་ཟེར་ན་ངེ་རང་མ་ནི་མི་ཚེ་ནང་ཡུ་ཚོགས་ཀེས་མང་པོ་ཧེན་ཌལ་མཛད་དེ་ཡོད། ཏེ་ཐོག་ན་པུ་ལིས་སི་དཔོན་པོ་རི་ཊ་ཡར་ཞིག་སོ་ཐོ་མ་ཀ་ཟུག་ཞིག་མ་ནི། ཁོང་ནི་ 505 དང་སྟོག་ཁེ་ཀ་ཡ་ལེ། 188 505 སེག་ཤན། ཀ་བོའི་ནང་ཁྱེར་ཏེ་ན་མི་གུན་ནི་ནང་ཅི་ག་མ་ལབ་ཧར་མོ་ནི་མཐུན་འབྲེལ་མེད་ཁན་ཞིག་ཅེས་སི་ཏེ་ཟུག་ཞིག་ཁོ་ཉེས་འགལ་ཕོག་སྟེ་ནོག་ལེ། ཏེ་བོ་ཁྱེར་ཏེ་ན་ཤད་ཁོང་ཨ་ཀ་ཨིན་ཅེས་འདུག་བ་ཀི་ཁོང་ཟེར་སྐྱག་ཨིན་ན་ལ་དྭགས་ལ་ཁྱེར་ཏེ་ན་ང་ཏང་ཀོ་བིཌ་མང་པོ་རྒྱས་སེ་ནོག། ཏེ་ནེ་ཀོ་བིཌ་པོ་རྒྱས་ཤེས་པོ་རུ་ཀ་ཅོ་ཅེས་སི་ཕི་ཡ་ཁྱེར་ཏེ་ན་ང་ཏང་ལ་དྭགས་ལ་མི་མང་པོ་ཞིག་ཟུག་བ་ཅིག་ཡོང་མ་བཅུག་ཟེར་ཁན་ནི་ཁོས་ཏེ་ཟུག་ཞིག་ཟེར་སྐྱག། ཏེ་སྤེ་ར་ང་ཏང་ཁོ་ཅིག་ཅིག་མ་ཟེར་ནོག། རྒྱ་གར་གང་པོའི་ནང་ཟེར་ནོག། འཇིག་རྟེན་གང་པོའི་ནང་ཟེར་ནོག། ཏེ་བོ་ཁྱེར་ཡ་ངས་བསམ་པའི་ནང་ཀེས་བན་ཏ་ནི་ཡ་ལེ། ཀི་རི་མི་ནལ་ཀེས་བན་ཏ་ནི། ང་པུ་ལིས་སི་ནང་འདུག་སྟེ་ནོག། ངས་ཅོས་ཏེ་ནོག། ཧམ་ནེ་སར་ཝིས་ཀི་ཡ་ལེ། ཧམ་ནེ་ལོ་གུན་ཀེ་སཱཐ་བྷི་མི་ཊིང་ཀར་ཏེ་ཐེ། ཏེ་ན་ཕི་ཡ་ངས་ཨེས་ཨེས་པི་ངས་ལེ་ངས་རི་ཀུ་ཨེསཊ་ཅོས་ཏེ་ངས་ཐུ་རུ་ངེ་ཅང་ཐུ་རུ་ཀི་ཀོ་མུ་ནི་ཊི་པུ་ལི་སིང་ཅོ་ཙོགས་ཤིག་ཅོ་མཛད། མི་མང་ནང་མཐུན་འབྲེལ་ཅོ་མཛད། པུ་ལིས་པབ་ལིག་མི་ཊིང་ཅོས་ཏེ་རི་ལེ་ཤན་རྒྱལ་ལ་ཅོ་ཅུག་ཅེས། མི་གུན་ནི་ནང་ཙེག་ཅིག་ག་ཡང་ཕི་རེན་ལི་པུ་ལིས་ཕི་རེན་ལི་ཅིག་ག་ཅོ་ཅེས་སི་ངས་ཁོང་ཞུ་བ་ཅོས། ངེ་ཅང་ངེ་ར་ཨ་ཕྲུང་གི་མི་ཌི་ཡམ་སེ་ལེ། ཀ་ས་ཨི་བི་ཀ་ཨ་ཟུག་དག་ས་ཁོང་ཨི་ཀ་ཞིག་ཁེ་ཟེར་ག་རི་ཀུ་ཡར་མེནཊ་རུལ་སི་ཀ་ཡ་ལེ། ཨི་བི་ན་ཐེ་ཚོམ་ཅིག་ངེས་ཤིག་འདུག་ཡ་ལེ། ཀ་བི་ཀ་ངས་ཙ་ཅིག་གི་ཟེར་ཚང་ར་གོ་མ་ད་ཨི་བི་ན་ང་ཏང་པུ་ར་རུལ་ལི་ན་ཏེ་བོ་གུ་ཤ་རུ་ཀི་ང་ཏང་LAHDC བོ་ཧ་ལ་ལེ། ང་ཏང་ལ་དྭགས་སི་ཌེ་མོ་ཀེ་རེ་ཊིག་ཨིན་སི་ཊི་ཊུ་ཤན་ཅིག་ནང་ཁུ་བ་ང་ཏང་མེན་ང་ཏང་རི་པི་རི་ཛེན་ཊེ་ཤན་པོ་LAHDC ནོག། ཀ་བི་ཨི་བི་ན་ཟི་རོ་རོལ་འདུག་ཡ་ལེ། ཟི་རོ་རོལ་འདུག། ཏེ་ནེ་གཉིས་པ་ཁེ་ཏེ་ནང་ཨི་ནི་དག་ས་ང་ཏང་ཁོ་ནི་སེག་ཤན་6པའི་ནང་ཧ་ལ་ལེ། Qualification and method of recruitment ནང་ཏེ་ན་ཕརསྟ་པོའིནཊ་བི་ཀ་ཏེ་བོ་བྲིས་འདུག་ཀི། No person shall be eligible for appointment or promotion to any post unless he possess the qualification as laid down in Schedule 2 annexed to this rule ཧ་ལ་ལེ། ཨི་རུལ་ནང་ཉམ་པོ་ཁོ་ནི་ཤེ་ཌུལ་བཏང་སྟེ་འདུག། ཀ་བོའི་ནང་ཁུ་བ་ཁོ་ནི་མེ་ཐོཌ་ཨོཕ་རི་ཀྲུཊ་མེནཊ་ནང་ཀོ་ལི་ཕི་ཀེ་ཤན་ནི་ཌི་ཊེལ་རིགས་བཏང་སྟེ་འདུག། ཏེ་བོའི་ནང་བཞིན་ཅིག་མ་ནེ་ཨི་ཨེ་པོའིནཊ་མེནཊ་མོ་ཆ་མ་དགོས་ཟེར་ཁན་ཅིག་ཡ་ལེ། ཏེ་ནེ་ཨིན་ན་ཁོ་ནི་སེག་ཤན་11པའི་ནང་ disqualification for appointment བཏང་སྟེ་འདུག་ཡ་ལེ། ཏེ་བོའི་ནང་ཏེ་བོ་ཟེར་ཏེ་འདུག། No person shall be qualified for appointment to the service unless the person is a resident of Union Territory of Ladakh. སོང་ཨ་ལེ། ད་ཨི་བོའི་ནང་ཀོན་ཊྲ་ཌིག་ཊོ་རི་ཅི་འདུག་ཟེར་ན་ཇོ་ཤེ་ཌུལ་2ཁོ་ནི་མེན་ཤན་ཅོས་ཏེ་འདུག་ཨ་ལེ། ཨིན་ན་ད་ཤེ་ཌུལ་2ཨིན་ན་ཆ་ཅིག་ནང་ང་ཏང་ལེ། ཤེ་ཌུལ་2ཨིན་ན་ང་ཏང་ཤེ་ཌུལ་2པཱརཊ་C ནང་D བོའི་ནང་ལེ། མེན་ཨི་ཀ་དག་ས་ཨི་ཀ་ཨི་སི་ཊེ་ཊིས་ཊི་ཀལ་ཨོ་ཕི་སར་ལེ་ཝེལ་7 ནང་6B5གུན་ནི་ཏེ་ཀེ་སེས་པའི་ནང་100% by recruitment མི་རུག་ཡ་ལེ། ཏེ་བོའི་ནང་ཁོ་ནི་དག་ས་ཨི་as per Schedule 2ཟེར་ཁན་ནི་ཧི་སབ་བི་ཀ་ཨི་བི་ཀ་ཏེ་བོ་བཏང་སྟེ་འདུག། By deputation from Economics and Statistics Service. ཏེ་བོ་ཐེ་ཚོམ་ཞིག་འདུག་ཨ་ལེ། ཨི་བོ་ཨོབ་ཇེག་ཤན་ཅིག་མན་ཡ་ལེ། ཨིན་ན་ངས་ང་ཏང་ལ་དྭགས་པ་ཚང་མ་མཁས་པ་ཚང་མ་ཏེ་བོ་ཞུན་གྱི་ཨི་བོ་ངེ་ཞེ་བདེ་མོ་ཅོས་ཏེ་གཟིགས་ས་མཛད། ཨི་བོའི་ཀ་ནང་བ་ས་ལ་མཛད་ཟེར་ཏེ་ངས་ཞུ་བ་ཕུལ་ལེན་ཡ་ལེ། ཏེ་བོ་ངས་ཟེར་ཅེས་ཨིན་པིན་ཡ་ལེ། ཡང་བ་ཀི་ཨིན་ན་ཡང་སེག་ཤན་7པའི་ནང་ཁོ་ནི་7པོ་ཤིང་ལེ། 7པོ་མ་ནོག་ཤིང་ལེ། ད་ཨིན་ན་རུལ་སེ་སེག་ཤན་4པའི་ནང་ཁོ་ནི་ཏེ་བོ་ཟེར་ཏེ་འདུག་ཀི་ཀ་པར་སན་གུན་ཨོལ་རེ་ཌི་ ཨེ་པོའིནཊ་སོང་སྟེ་ཡོད། In the cadre of Jammu Kashmir Subordinate Service. ཡང་ཁོང་ཕའི་ནལ་ལི་ང་ཏང་ལེ་ཡ་ཁྱོངས་ཏེ་ཡོད་སར་ཝིས་སི་ཕི་ཡ། Finally allotted for service in the Union Territory of Ladakh. In accordance with the provisions of section JK Reorganization Act के तहत वो सब भी यहाँ का एम्प्लॉई हो जाएगा ཟེར་ཁན་ཙོགས་ཤིག་བྲིས་ཏེ་འདུག་ཡ་ལེ། ཏེ་བོའི་ཀ་ངས་མཁས་པ་ཚང་མ་ཨི་བོའི་ཀ་གནང་བ་སལ་ཟེར་ཏེ་ཞུ་བ་ཕུལ་ཡིན་ཡ་ལེ། འོ་ཏོ་ངས་ཞུ་ཅེས་ཡིན་པིན་ཡ་ལེ། ཀ་ས་ཇུ།